ອ້າວ ຕໍ່ໄປໄປອະລະຫັນແປດທິດ ອະລະຫັນແປດທິດ. ສຳພຸດໂທ ທິບພະມັງເສດໂຖ ນິສິນໂນ ຄະວຳປະຕິ ໂມກຄັນລາໂນ ຈະ ອິສາເນ ກໍເປັນສະຖານທີ່ອອບຟິດ ການທຳງານຂອງພຸດທະເຈົ້າ. ນີ້ເປັນອະລະຫັນແປດທິດ ອອບຟິດການງານຂອງພຸດທະເຈົ້າ. ກໍມີຕົງກາງນີ້ກໍເປັນພຸດທະເຈົ້າປະທັບນັ່ງຄັບ ແລ້ວກໍມີອັນຍາໂກນທັນຍະ ສາລີບຸດ ໂມກຄັນລານະ ລາຫຸນ ຄະວຳປະຕິຄັບ ມີຢູ່ແປດ ເປັນອອບຟິດການທຳງານຂອງພຸດທະເຈົ້າ. ນັ້ນໃຄຢາກຈະມີອອບຟິດທີ່ໝັ້ນຄົງ ດູອອບຟິດການທຳງານຂອງພຸດທະເຈົ້າ ຈະໄດ້ເປັນແບບຢ່າງທີ່ດີໃນການທີ່ຈະໄປທຳທຸລະກິດການງານ ອະທິຖານໃຫ້ໄດ້ຮັບສິ່ງດີໆ ໃນການທຳງານ ໃນການທຳທຸລະກິດ. ເອີ້ນວ່າເປັນອອບຟິດການທຳງານຂອງພຸດທະເຈົ້າ.